ܡܢ ܒܘܬ ܩܒܘܪ̈ܘܬܐ ܕܐܬܘܪ̈ܝܐ ܬܢܚ، ܟܠ ܟܪ̈ܣܛܝܢܐ ܦܠܝܛ ܠܢ ܐܕܝܐ ܓܘ ܐܚ ܪܚܫܐ، ܐܬ ܩܕܡܝܐ ܒܚܙܝܬܘܢ ܡܝܩܪܐ ܪܒܝ ܩܫܐ ܝܠܗ ܘܩܕܡܝܐ ܢܛܘܪܐ ܝܠܗ، ܐܙܐ ܡܝܩܪܐ ܣܪܓܘܢ ܝܠܗ. ܡܝܩܪܐ ܣܪܓܘܢ، ܬܢܝ ܐܕܝܐ ܟܐ ܒܪܚܫܐ ܝܘܚ؟ ܐܗܐ ܒܝܬ ܕܐܗܐ ܚܡܐ. ܒܝܬ ܩܒܘܪ̈ܘܬܐ ܦܪܢܣܝܐ ܝܠܗ، ܥܘܡܪܐ ܕܠܬܝܢܝ̈ܐ. ܬܓܒܘܪ ܗܘܠܗ ܪܒܐ ܕܨܦܝܝ ܐܠܗ ܡܛܝܐ ܝܠܗ. ܐܝܬ ܒܚܫܒܬܝ ܓܘ ܣܪܒܙ ܦܠܫܐ ܐܝܬܢ ܦܘܠܢܕܝܐ ܠܗܣܬܢܝ ܘܓܢ ܦܪܢܣܝܐ. ܠܐܟܐ ܐܡܪܘܟܘܢ ܐܝܬܢ ܒܝܬ ܩܒܘܪ̈ܘܬܐ ܕܐܪܡܢܝ̈ܐ ܡܢ ܐܘܪܘܣܢܝܐ. ܐܘܪܘܣܢܝܐ. ܦܪܢܣܝܐ. ܐܝܟ ܕܐܢܫܐ ܐܡܝܪ ܠܗ ܡܣܚܘܪܐ ܓܘܣ. ܐܙܐ. ܐܪܡܢܝܐ ܩܬܘܠܝܩܝܐ ܝܢܐ. ܩܬܘܠܝܩܝܐ. ܗܐ. ܝܢܐ ܐܪܡܢܝܐ ܓܪܝܓܘܪܝ ܝܢܐ ܬܡܐ. ܗܐ. سلام علیکم. سلام. خوب هستی؟ آره. می‌خوام ببینم از دوستانش. ܐܢܝ ܙܐ ܪܒܝ ܩܫܐ ܐܝܟ ܕܐܡܝܪܘܟܘܢ، ܒܝܬ ܩܒܘܪ̈ܘܬܐ ܕܦܪܢܣܝܐ ܝܢܐ، ܝܥܢܝ ܦܪܢܣܝܐ ܣܪܒܙܐ ܝܢܐ. ܠܐܟܐ ܟܠܗ ܣܪܒܙܐ ܦܪܢܣܝܐ ܝܢܐ. ܣܪܒܙܐ ܦܘܠܢܕ. ܗܐ، ܐܢܝ ܟܠܗ خارجܝܐ ܝܢܐ، ܝܥܢܝ ܠܐ ܝܢܐ. ܐܬܘܪܝܐ ܕܐܝܬܠܢ ܓܘܗ. ܗܐ، ܚܕܟܡܐ. ܗܐ، ܐܝܢܐ ܐܢܝ ܩܕ ܐܝܟ ܒܪܝܙܐ ܕܥܘܡܪܐ ܝܢܐ، ܐܢܝ ܟܠܗ ܣܪܒܙܐ ܝܢܐ. ܣܪܒܙܐ. اعتقد ܠܐܟܐ ܡܘܢܝܚܐ ܝܢܐ. ܦܘܠܢܕܝܐ ܝܢܐ، ܝܢܐ ܠܗܣܬܢܝܐ ܝܢܐ. ܗܐ، ܟܡܐ ܪܒܐ ܝܢܐ. ܪܒܐ ܝܢܐ، ܟܡܐ ܐܠܦ̈ܐ ܝܢܐ. ܥܕܢܐ ܦܠܫܐ ܕܬܪܝ. ܗܐ. ܐܝ. ܕܪܝܐ ܒܡܪܥܐ ܠܐܟܐ ܡܬܠܐ. ܦܐ، ܟܡܐ ܝܢܐ. ܐܠܗܐ ܡܢܚ ܠܗ، ܗܝ. ܪܒܐ ܪܒܐ ܝܢܐ ܐܢܝ. ܒܐܠܦ̈ܐ ܬܒܝ. ܗܐ، ܐܬܚ. ܗܐ. ܗܐ. ܗܘ ܣܗܡܐ ܘܩܕ ܡܢ ܐܝܕܐ ܕܐܠܡܢܝܐ ܥܪܩ ܠܗܘܢ ܠܓܒܐ ܕܐܝܪܢ. ܠܐܟܐ ܩܛܝܠܐ. ܡܪܘܢ ܒܡܪܥܐ ܡܬܠܢ ܟܠ ܡܪܥܐ ܬܦܝܠܐ ܡܘܕ ܡܪܥܐ ܫܚܝܢܐ ܡܘܕ ܬܦܝܢܐ. ܟܠ ܣܪܒܙܐ. ܐܝ. ܪܒܝ، ܒܝܕܥܝܐ ܝܬܘܢ ܐܕܝ ܗܫ 1945، 6، ܓܘ ܕܗܝ ܥܕܢܐ ܕܦܠܫܐ. ܐܝ. ܠܐܟܐ ܕܘܢܠܕ ܕܐܡ ܕܟܬܝܒܐ 1942 ܗܠ 44، ܝܥܢܝ ܗܕܐ ܡܢ ܩܕܡ ܬܪܬܐ ܕܦܠܫܐ. ܠܐܟܐ ܟܬܝܒܐ ܝܢܐ. ܐܝ. ܗܘ ܕ1942 ܝܠܗ. ܐܝ. 1944. ܓܘ ܥܕܢܐ ܕܦܠܫܐ ܟܠܗ ܗܘܝܢܐ. ܐܝ. ܐܠܗܐ ܡܢܚ ܠܗ. ܐܝ ܕܡܢܕܝ ܕܐܪܡܢܝܐ ܝܠܗ. ܐܝ ܦܬܣ ܕܐܪܡܢܝܐ. ܢܘܚܐ ܕܝܣܪܝܠ ܐܦܪܝܡܝ ܣܠܡܣ. ܐܝ. ܝܠܝܕܘܬܐ ܒܫܢܬܐ ܕܡܪܢ 1896، ܡܘܢܝܚܐ ܝܠܗ 1958. ܪܒܐ ܕܩܝܩܐ ܝܢܐ، ܠܐ ܝܢܐ ܗܘܐ ܛܪܝܐ. ܐܝܢܐ ܪܒܐ ܚܡܐ ܝܠܗ ܐܕܝܐ. ܒܘܫ ܙܘܕܐ ܡܢ 40 ܝܠܗ. ܙܝܥܐ ܒܢܝܡܝܢ ܣܘܪܝܢ ܕܡܪܝܟܐ. ܗܕܐ ܥܘܡܪܐ ܦܬܝܚܐ. ܗܐ، ܗܕܐ ܥܘܡܪܐ. ܐܝܛܠܝܢܐ. ܐܘ ܕܣܘܪܝܝܐ. ܗܐ. ܗܐ. ܩܫܝܫܐ. ܩܫܝܫܐ. ܟܬܘܠܝܟܝܐ. ܐܘܚܟܐ ܫܡܫܐ ܝܠܗ ܠܐ ܚܘܕܪܐ. ܠܘܩܐ. ܗܘ ܕܦܢܐ ܕܣܘܪܝܝܐ ܠܐ ܝܠܗ؟ ܐܘ ܚܝ. ܗܝ. ܗܝ. ܐܙ ܥܘܡܪܐ ܝܠܗ، ܓܪܐ ܠܝܬ ܠܗ، ܦܬܝܚܐ ܝܠܗ ܡܐܟ ܕܝܘܪܘܦܢܝܐ ܟܐ ܗܘܝ ܠܗ. ܠατܝܢܝܐ، ܗܝ. ܗܝ. ܐܚܢܢ ܙܐ ܡܐܟ ܦܪܢܣܝܐ، ܐܝܛܠܝܢܝܐ، ܝܥܢܝ ܚܕ ܒܝܕܩܐ ܕܐܬܘܪ ܡܬܪܨܐ. ܗܝ. ܐܝܟܐ ܕܒܬ ܛܘܪܐ ܕܝܢ ܝܠܗ ܒܝܕܩܐ ܕܐܬܘܪ ܡܬܠܐ. ܗܝ، ܦܪܢܣܝܐ، ܐܝܛܠܝܢܝܐ. ܐܠܗܐ ܡܢܚ ܠܗܘܢ ܟܠܗ. ܐܚܪܢܐ، ܟܠ ܚܕ ܒܐܘܪܚܐ ܕܓܢܗ، ܒܗܝܡܢܘܬܐ ܕܓܢܗ ܡܘܢܝܚܐ ܝܠܗ. ܚܕ ܡܢܕܝ ܠܐ ܥܒܕܐ. ܐܝܢܐ ܠܐܟܐ ܒܘܫ ܙܘܕܐ ܫܦܝܪܬܐ ܝܠܗ. ܐܝܟ ܒܕܡܝܐ ܝܠܗ ܪܒܝ، ܠܐܟܐ ܒܘܫ ܙܘܕܐ ܡܛܝܐ ܝܢܐ ܐܠܗ. سفارة ܕفرنسا ܠܐܟܐ ܡܛܝܐ ܝܠܗ ܐܠܗ. ܗܝ. ܐܘܦ، ܪܒܐ ܚܡܐ ܝܠܗ. ܐܢܝ ܐܢܫ̈ܐ ܕܝܢܐ ܐܕܝܐ ܒܚܙܝܐ ܝܢ، ܕܝܢܐ ܓܘ ܐܬܪ̈ܘܬܐ ܩܝܪ̈ܐ ܝܬܝܒܐ، ܐܗܐ ܫܚܘܢܬܐ ܐܙܠܐ ܗܘܐ ܩܐ ܕܐܢܝ. ܩܝܪܐ ܕܝܢ ܕܐܬܝܐ ܗܘܐ ܩܐ ܕܝܢ. ܩܝܪܐ ܕܝܢ ܕܐܬܝܐ ܗܘܐ ܩܐ ܕܝܢ، ܕܡܓܕ ܐܘܐ ܪܒܐ ܪܒܐ ܫܚܝܢܐ ܝܠܗ. ܐܬܘܪ̈ܝܐ ܕܣܘܝܕܢ ܐܝܟܐ ܝܬܘܢ؟ ܗܝ، ܗܝ. ܬܝܡܘܢ، ܬܝܡܘܢ. ܗܘܝܬ ܒܣܝܡܐ ܪܒܝ ܩܫܐ ܡܢܕܪܫ ܬܢܢ ܩܐ ܓܪܐ ܕ10، ܩܐ ܟܠ ܚܘܒܘܟ ܘܡܝܩܪܐ ܣܪܓܘܢ، ܩܕ ܐܬܐ ܠܢ ܠܐܟܐ ܡܘܓܕܠܐ، ܐܢܝ ܕܘܟܢ̈ܐ ܕܚܙܝܐ ܠܢ ܚܕ ܕܟܪܐ ܝܢܐ. ܗܝ. ܪܒܐ ܒܠܒܝ ܝܠܗ ܪܒܝ ܒܢܝܡܝܢ ܐܪܣܢ ܡܫܟܚ. ܗܝ. ܗܕܐ ܐܬܘܪܝܐ ܝܠܗ ܕܘܠܗ. ܡܐܟ ܒܘܪܓܐ. ܐܗܐ. ܕܦܢܘܕܐ. ܐܠܡܣ ܒܟܬܐ ܕܝܘܚܢܢ ܪܕܠܘܦ. ܐܢܝ ܟܠܗ. ܟܡ ܙܓܘܪܐ ܟܐ ܗܘܝ ܚܙܚ. ܐܢܝ ܕܒܝܠ ܩܕܡ ܕܒܝܠ ܐܬܘܪܝܐ. ܕܟܪܐ ܦܝܫܢܐ ܡܢ ܐܠܡܣ ܒܪܬܐ. ܒܪܬܐ. ܗܝ. ܐܚܪܢܐ ܡܘܕܝ ܓܕܝ ܟܠ ܕܝܢܐ ܐܢܫ̈ܐ ܝܢܐ. ܒܝܬ ܝܘܢܝܐ؟ ܒܝܬ ܢܘܚܐ ܒܟܬܒܐ ܝܢܐ. ܒܝܬ ܢܘܚܐ. ܒܝܬ ܢܘܚܐ. ܝܘܚܢܢ ܐܣܟܢ. ܕܡܓܕ ܐܗܘܐ ܠܐܟܐ ܪܒܐ ܫܩܝܠܐ، ܪܒܐ ܚܡܐ ܝܠܗ. ܐܚܟܝ ܐܘܪܐܝܬ ܐܢܝ ܫܩܠܚ ܠܗܘܢ ܐܙܠܚ ܠܩܕܡܐ. ܕܡܓܕ ܪܒܐ ܚܡܐ ܝܠܗ. ܛܒܝ ܝܘܚ ܒܬܪ ܕܐܢܝ ܦܪ̈ܨܘܦܐ ܝܠܝܦܐ ܕܒܝܢ ܝܠܗ، ܐܝܢܐ ܒܥܠܬܐ ܕܦܫܡܬܐ ܠܐ ܡܘܫܟܚ ܠܢ ܟܐܦ̈ܐ، ܠܐ ܡܘܫܟܚ ܠܢ، ܡܘܫܟܚ ܠܢ ܒܝܬ ܩܒܘܪ̈ܐ. ܪܒܐ ܠܐ ܚܘܡܬܐ ܒܬ ܗܘܝܐ ܗܘܐ ܡܫܟܚܚ ܗܘܐ ܠܗܘܢ ܒܝܬܐ، ܝܠܝܕܘܬܐ ܘܝܘܡܐ ܕܡܘܬܐ. ܥܠܬܐ ܕܦܫܡܬܐ ܠܐ ܡܘܫܟܚ ܠܢ. ܟܠ ܟܬܝܒ̈ܬܐ ܫܝܦܐ ܝܢܐ. ܟܠ ܐܬܘܪ̈ܝܐ ܝܢܐ. ܟܬܝܒ̈ܬܐ ܫܝܦܐ ܝܢܐ. ܥܠܬܐ ܕܒܫܡܬܐ. ܪܒܝ، ܐܢܝ ܡܢܝ ܝܢܐ؟ ܡܢܚܬܐ. ܪܒܝ ܗܡܐ ܐܝܘܒ ܚܢܝ. ܐܗܐ ܗܘܝܬܐ ܝܠܗ ܚܕ ܡܢ ܪܒܝ ܕܝܢ، ܡܕܪܫܝܬܐ ܕܝܢ ܓܘ ܟܪܡܢܫܐ. ܗܐ. ܐܡܐ ܡܘܕܝ ܟܬܢܝ ܗܘܐ ܠܗ، ܬܓܒܪܬܐ ܕܡܕܪܫܬܐ ܗܘܝܬܐ ܝܠܗ، ܠܐ ܚܕ ܪܒܝ ܦܫܝܛܐ. ܐܡܐ ܡܘܕܝ ܟܬܢܝ ܗܘܐ ܠܗ، ܝܥܢܝ مدير ܕمدرسة ܗܘܝܬܐ ܝܠܗ ܓܘ ܟܪܡܢܫܐ. ܐܠܗܐ ܡܢܚ ܠܗ. ܐܘܐ ܪܒܝ ܝܘܢܬܢ ܐܝܘܒ ܚܢܝ. ܕܗܘܐ ܝܘܪܘ. ܗܐ، ܐܠܗܐ ܡܢܚ ܠܗ. ܘܪܒܝ ܗܘܝܐ ܝܠܗ. ܡܠܦܢܐ. ܝܘܣܦ ܝܘܚܢܐ. ܐܢܝ ܙܐ ܟܠ ܐܬܘܪ̈ܝܐ ܝܢܐ ܠܐܟܐ. ܗܐ. ܐܘܦ ܐܗܐ. 1972. ܐܘܦ ܨܦܝܝ ܝܠܗ، ܡܢ ܚܕܟܡܐ ܡܢܝܗܝ ܟܡ ܪܒܝ، ܐܗܐ ܡܢܝ ܝܠܗ؟ ܡܢ ܦܡܝܠ ܒܝܬ ܚܘܕܐ ܒܚܫ، ممكن ܗܘܐ ܡܢ ܕܘ ܣܠܡܣ؟ ܡܢ ܛܝܦܐ ܕܚܕ ܐܒܘܢܐ ܐܝܬ ܗܘܐ، ܡܪܝ ܐܝܣܚܩ ܚܘܕܐ ܒܚܫ، ܗܐ. ܐܘܪܡܝ ܣܠܡܣ. ܗܐ. ܫܘܪܝܬ. ܝܥܢܝ ܚܫܒܢ ܡܢ ܒܬܪ ܡܪܝ ܬܐܘܡܐ ܥܒܕܘ ܗܘܝܐ ܝܠܗ ܐܦܣܩܘܦܐ ܕܐܘܪܡܝ، ܗܐ. ܣܠܡܣ، ܐܦ ܗܘܐ ܡܢ ܕܘ ܛܝܦܐ ܦܡܝܠ ܝܠܗ ܚܘܕܐ ܒܚܫ. ܒܕܝܘܢܝܐ ܝܥܩܘܒ ܒܝܬ ܚܘܕܐ ܒܚܫ ܒܬܦܠܝܣ ܟܬܝܒܐ ܝܠܗ 1890. ܙܐ ܚܘܕܐ ܒܚܫ، ܙܐ. ܒܬܦܠܝܣ ܗܘܝܐ ܝܠܗ. 1890، ܥܕܢܐ ܡܪܝܪܐ ܒܬܗܪܢ. ܗܐ. 1954. ܗܐ. ܨܦܝܝ ܗܘܐ ܠܐܟܐ ܙܐ ܐܬܐ ܠܢ، ܗܘܝܬܘܢ ܒܣܝܡܐ. ܐܡܐ ܝܠܗ. ܐܢܝ ܣܘܪܝܝܐ ܝܢܐ. ܗܐ، ܟܠܗ ܐܢܝ ܣܘܪܝܝܐ ܝܢܐ. ܪܒܝ ܒܢܝܡܝܢ ܣܡܣ ܠܐܟܐ. ܗܐ. ܐܚܢܢ.